ເປົ້າໝາຍຂອງການພັດທະນາເຂດເສດຖະກິດພາກຕາເວັນອອກ ສຳລັບຮອງຮັບການລົງທຶນໃນອຸດສາຫະກຳເປົ້າໝາຍ ເປັນສູນທຸລະກິດເມືອງໜ້າຢູ່, ມີສູນກາງ ຫຼື ເມືອງຫຼວງ EEC ເປັນເຊັນເຕີຂັບເຄື່ອນສາມຈັງຫວັດພື້ນຖານ, ໂດຍຄາດວ່າຈະສຶກສາແລ້ວເສັດໄດ້ໃນປີ 2500 ດີກັນເບິດສູ່ຜູ້ສູ່ຄົນເນາະ, ພົບກັນກັບເຮົາເຊັ່ນເກົ່າເຊັ່ນເຄີຍ ໃນຊ່ອງແມນທົວກັນອີກແລ້ວທຸກຄົນ. ຫຼັງຈາກໃນຄລິບກ່ອນເຮົາພາທຸກຄົນໄປເບິ່ງກ່ຽວກັບໂຄງການໃຫຍ່ຂອງໄທເນາະ, ກ່ຽວກັບການສ້າງສະໜາມບິນອູ່ຕະເພົາ ເຊິ່ງວ່າເປັນສະໜາມບິນທີ່ວ່າຄ່ອນຂ້າງວ່າໃຫຍ່ເລີຍເນາະ ທີ່ເຮົາເຫັນໃນໂຄງການເພິ່ນ. ກໍຖືວ່າເປັນສິ່ງທີ່ບ່າວແມນໄຊກໍກຳລັງຮູ້ ກຳລັງເຫັນເຖິງໂຄງການສະໜາມບິນແຫ່ງທີສາມ ທີ່ວ່າຈະເປັນສະໜາມບິນລະດັບຊາດ ລະດັບແບບທຽບເທົ່າກັບສະໜາມບິນດອນເມືອງ ຫຼືວ່າສະໜາມບິນສຸວັນນະພູມ ທີ່ວ່າໃຫຍ່ຢູ່ແລ້ວເນາະທຸກຄົນ. ບັດນີ້ບ່າວແມນໄຊກໍຖືວ່າໄດ້ມາເຫັນອີກຂໍ້ມູນໜຶ່ງເນາະ ທີ່ວ່າໃນການກໍ່ສ້າງ ຫຼືວ່າການພັດທະນາໃນປະເທດໄທ ກໍຊິມີໂຄງການອີກໂຄງການໜຶ່ງ ເຊິ່ງວ່າບ່າວແມນໄຊໄດ້ໄປເຫັນໂຄງການອີ່ຫຍັງເກາະ ເພິ່ນວ່າຊື່ໂຄງການ EEC ເນາະ, ເຊິ່ງວ່າເປັນໂຄງການທີ່ວ່າກໍບໍ່ຫ່າງຈາກໂຄງການສະໜາມບິນອູ່ຕະເພົາຫຼາຍປານໃດ, ຫ່າງກັນຢູ່ 15-16 ກິໂລນີ້ທຸກຄົນ. ຫຼືວ່າມາເບິ່ງຂໍ້ມູນໂຕນີ້ກໍຖືວ່າເຮັດໃຫ້ເຮົາກໍຮູ້ສຶກແບບ ວ້າວອີກເນາະ, ຮູ້ສຶກວ່າ ໂອ້ ເປັນຄວາມຮູ້ ແລ້ວກະຮູ້ສຶກວ່າໜ້າໄປເບິ່ງໄປຊົມອີ່ຫຼີ ສຳລັບ ແລ້ວກະຮູ້ສຶກວ່າເຮົາ ຫຼາຍໆຄົນກະອາດຈະຕັ້ງຕາລໍຄອຍເນາະ, ຖ້າວ່າມີໂຄງການໃຫຍ່ແບບນີ້ເກີດຂຶ້ນແທ້ ຫຼືວ່າເປັນ ມັນສຳເລັດແທ້ນະທຸກຄົນ, ກະກ່ຽວກັບໂຄງການ EEC ທີ່ເພິ່ນຈະກໍ່ສ້າງຢູ່ໃນຈັງຫວັດຫຍັງ ຈັງຫວັດຊົນບູລີເນາະ. ບ່າວແມນໄຊກະກຳລັງຮູ້ ແລ້ວກະໄດ້ເຫັນໂຄງການນີ້ ກະຖືວ່າເປັນໂຄງການແຫ່ງອະນາຄົດອີ່ຫຼີ, ເປັນໂຄງການທີ່ວ່າກ່ຽວກັບເພິ່ນຈະສ້າງເມືອງໃໝ່, ເມືອງທີ່ເປັນເມືອງທັນສະໄໝ ແລ້ວກະເປັນເມືອງຄ່ອນຂ້າງວ່າມີແຫ່ງຄວາມທັນສະໄໝ ແລ້ວກະຈະເປັນເມືອງທີ່ວ່າມີສິ່ງແວດລ້ອມທີ່ດີເນາະ. ກໍມາເບິ່ງກັນທຸກຄົນກັບໂຄງການນີ້ທຸກຄົນໃນຄລິບນີ້, ເຊິ່ງວ່າບ່າວແມນໄຊກໍໄດ້ມາເຫັນຢູ່ໃນຊ່ອງຕໍ່ໆນີ້ເນາະ, ຊ່ອງໄກ່ສັນທໍເນາະທຸກຄົນ. ບໍ່ຮູ້ວ່າອ່ານຖືກຫຼືບໍ່, ແຕ່ວ່າມາເບິ່ງກັນທຸກຄົນກັບຄລິບນີ້, ເຊິ່ງວ່າເປັນອີກຄວາມຮູ້ໜຶ່ງ ແລະກະເປັນອີກຄລິບໜຶ່ງທີ່ບ່າວແມນໄຊກະກຳລັງເຫັນເນາະ, ກະເລີຍເອົາມາເວົ້າ ມາແຊ ມາຂະຫຍາຍຄວາມໃຫ້ທຸກຄົນໄດ້ເບິ່ງໄດ້ຊົມນຳກັນ, ເບິ່ງກັນທຸກຄົນກັບຂໍ້ມູນນີ້ນຳກັນເນາະ, ກ່ຽວກັບການພັດທະນາໃນປະເທດໄທເພິ່ນ. ອາດຈະເປັນຄວາມຮູ້ເນາະ ທີ່ເຮົາໄດ້ເບິ່ງໄດ້ຊົມກັນ. ສະຫວັດດີຄຸນຜູ້ຊົມນະຄັບ, ສຳລັບຄລິບນີ້ຈະພາຄຸນຜູ້ຊົມໄປຕິດຕາມຄວາມຄືບໜ້າຂອງອະພິມະຫາໂປຣເຈັກຍັກເມືອງຫຼວງ EEC ເມືອງໃໝ່ທັນສະໄໝ. ດຽວເຮົາຈະພາໄປດູຂໍ້ມູນຂ່າວນີ້ກັນນະຄັບ. ຫຼັງຈາກທີ່ເຮົາເຄີຍນຳສະເໜີເລື່ອງອະພິມະຫາໂປຣເຈັກຍັກຢ່າງເມືອງຫຼວງ EEC ເມືອງສູນກາງທຸລະກິດແຫ່ງໃໝ່ທີ່ຈະສ້າງຂຶ້ນ ຈະເປັນເມືອງທີ່ທັນສະໄໝ, ເມືອງແຫ່ງອະນາຄົດ. ວັນນີ້ໂຄງການຍັງເດີນໜ້າຕໍ່ ໂດຍໂຄງການສູນທຸລະກິດ EEC ແລະ ເມືອງໃໝ່ໜ້າຢູ່ອັດສະລິຍະ ຫຼືວ່າ EEC Capital City ຫຼື ຮຽກວ່າເປັນເມືອງຫຼວງຂອງ EEC ເປັນໜຶ່ງໃນເປົ້າໝາຍຂອງການພັດທະນາເຂດເສດຖະກິດພາກຕາເວັນອອກ ສຳລັບຮອງຮັບການລົງທຶນໃນອຸດສາຫະກຳເປົ້າໝາຍ ເປັນສູນທຸລະກິດເມືອງໜ້າຢູ່ ມີສິ່ງແວດລ້ອມທີ່ດີ ຈະເປັນພື້ນທີ່ທຸລະກິດເປົ້າໝາຍ ປະເມີນມູນຄ່າການລົງທຶນປະມານ 1.34 ລ້ານລ້ານບາດ. ໂດຍນາຍ ຈຸລາ ສຸກມານົບ ເລຂາທິການຄະນະກຳມະການນະໂຍບາຍເຂດພັດທະນາພິເສດພາກຕາເວັນອອກ ຫຼືວ່າ ສກພອ ຫຼື EEC ນະຄັບ ເປີດເຜີຍວ່າໂຄງການສູນທຸລະກິດ EEC ແລະ ເມືອງໃໝ່ໜ້າຢູ່ອັດສະລິຍະ ມີພື້ນທີ່ປະມານ 14,619 ໄຮ່ ຕັ້ງຢູ່ໃນຕຳບົນຫ້ວຍໃຫຍ່ ອຳເພີບາງລະມຸງ ຈັງຫວັດຊົນບຸລີ ຢູ່ຫ່າງຈາກພັດທະຍາຈອມທຽນ ປະມານ 10 ກິໂລເມດ ແລະ ຫ່າງຈາກສະໜາມບິນອູ່ຕະເພົາປະມານ 15 ກິໂລເມດ, ຕິດທາງຫຼວງໝາຍເລກ 331 ແລະ ຢູ່ພາຍໃນລັດສະໝີ 30 ກິໂລເມດ ຮອບສະໜາມບິນອູ່ຕະເພົາ, ຊຶ່ງເປັນສ່ວນໜຶ່ງຂອງການພັດທະນາມະຫານະຄອນການບິນພາກຕາເວັນອອກ ເພື່ອຮອງຮັບການຂະຫຍາຍຕົວຂອງກິດຈະກຳທາງເສດຖະກິດທີ່ກ່ຽວຂ້ອງກັບທຸລະກິດການບິນ, ອຸດສາຫະກຳການບິນ ແລະ ອຸດສາຫະກຳເປົ້າໝາຍ ທີ່ເກີດຈາກການພັດທະນາສະໜາມບິນອູ່ຕະເພົາ ແລະ ເມືອງການບິນ, ຕະຫຼອດຈົນການພັດທະນາພື້ນທີ່ EEC ຊຶ່ງຄາດວ່າຈະທຳໃຫ້ມີປະຊາກອນເພີ່ມຂຶ້ນ 1.5 ລ້ານຄົນ ແລະ ມີຜູ້ຄົນເດີນທາງເຂົ້າມາໃນພື້ນທີ່ກວ່າ 70 ລ້ານຄົນໃນປີ 2580 ນະຄັບ. ໂດຍນາຍຈຸລາ ສຸກມານົບ ນະຄັບ ກ່າວຕໍ່ວ່າ ເມື່ອມີທຸລະກິດການບິນ, ມີອຸດສາຫະກຳທີ່ກ່ຽວເນື່ອງ ແລະ ອຸດສາຫະກຳເປົ້າໝາຍຂອງ EEC ມີແຫຼ່ງງານເພີ່ມຂຶ້ນ, ທຸລະກິດເພີ່ມຂຶ້ນ, ກໍຈະມີຜູ້ຄົນເຂົ້າມາຢູ່ໃນພື້ນທີ່ມາກຂຶ້ນ, ຈຶ່ງຕ້ອງມີສູນກາງ ຫຼື ເມືອງຫຼວງ EEC ເປັນເຊັນເຕີຂັບເຄື່ອນສາມຈັງຫວັດ, ຊຶ່ງໃນແນວຄິດເມືອງໃໝ່ໜ້າຢູ່ອັດສະລິຍະ ຈະທຳເພື່ອຮອງຮັບໃນອີກ 20 ປີຂ້າງໜ້າ, ໄມ່ໃຊ່ທຳເພື່ອວັນນີ້, ແຕ່ເປັນການຕັດສິນໃຈວັນນີ້ເພື່ອຄົນໃນອີກສອງເຖິງສາມລຸ້ນຂ້າງໜ້າ, ຈຶ່ງອອກແບບເປັນເທັກໂນໂລຢີ 5.0 ບວກກັບການໃຊ້ພະລັງງານສີຂຽວ, ມີແຫຼ່ງນ້ຳ, ເປັນການຂາຍອະນາຄົດ, ສ້າງເມືອງອຸດສາຫະກຳ 5.0 ແລະ ເປັນພື້ນທີ່ແລກຂອງປະເທດໄທນະຄັບ. ໂດຍໃນປີ 2567 ນະຄັບ ມີການຈ້າງທີ່ປຶກສາເພື່ອສຶກສາຮູບແບບທີ່ເໝາະສົມໃນການເປີດໃຫ້ມີການຮ່ວມລົງທຶນລະຫວ່າງລັດ ແລະ ເອກະຊົນ ຫຼືວ່າ PPP ໃນງານໂຄງສ້າງພື້ນຖານ, ໂດຍຄາດວ່າຈະສຶກສາແລ້ວເສັດໄດ້ໃນປີ 2568 ນີ້ ແລະ ຈະອອກປະກາດເຊີນຊວນປະມູນ PPP ງານໂຄງສ້າງພື້ນຖານທັງໝົດໄດ້ໃນຊ່ວງປາຍປີ 2568 ນີ້ນະຄັບ. ຈາກນັ້ນປີ 2569 ຈະສາມາດເລີ່ມການເຂົ້າປັບປຸງພື້ນທີ່ກໍ່ສ້າງ, ໂດຍຈະໃຊ້ເວລາປະມານ 3 ປີໃນການກໍ່ສ້າງ ແລະ ຄາດວ່າສ້າງເສັດປະມານປີ 2571 ກ່ອນທີ່ຈະເປີດດຳເນີນການໃນຊ່ວງແລກພາຍໃນປີ 2572 ນະຄັບ. ແລະ ເມື່ອໂຄງການເລີ່ມພັດທະນາໂຄງສ້າງພື້ນຖານ ກໍຈະເລີ່ມເຊີນຊວນນັກລົງທຶນໃນແຕ່ລະກິດຈະກຳໄດ້. ຄາດວ່າຕັ້ງແຕ່ປີ 2570 ຈະເລີ່ມມີຄົນເຂົ້າມາຢູ່ໃນເມືອງໃໝ່ນີ້ແລ້ວນະຄັບ ແລະ ຈະມີການຂະຫຍາຍເພີ່ມຂຶ້ນຢ່າງລວດເລັວ. ໂຄງການ PPP ລະບົບໂຄງສ້າງພື້ນຖານສາທາລະນູປະໂພກ ສຳລັບເມືອງໃໝ່ EEC ນັ້ນ ຈະປະກອບໄປດ້ວຍ ລະບົບໄຟຟ້າ, ລະບົບນ້ຳປະປາ, ລະບົບສື່ສານ, ລະບົບບຳບັດນ້ຳເສຍ, ລະບົບຣີໄຊເຄິນຂະຫຍະ, ຖະໜົນພາຍໃນພື້ນທີ່, ລະບົບຂົນສົ່ງມວນຊົນຕ່າງໆ. ໂດຍປັກທົງໃນປີ 2568 ເລີ່ມຕົ້ນງານດ້ານລະບົບສາທາລະນູປະໂພກໂຄງສ້າງພື້ນຖານ, ເຊີນຊວນ ແລະ ລົງນາມໃນສັນຍາປີ 2568 ຕາມແຜນປະຕິບັດການດ້ານໂຄງການສູນທຸລະກິດ EEC ແລະ ເມືອງໃໝ່ໜ້າຢູ່ອັດສະລິຍະ ທີ່ຈັດທຳຂຶ້ນເມື່ອເດືອນທັນວາຄົມ 2565. ເງິນລົງທຶນທັງໂຄງການນະຄັບ ປະມານ 1.34 ລ້ານລ້ານບາດ ຕະຫຼອດໄລຍະເວລາໂຄງການ 10 ປີ, ໂດຍແບ່ງການລົງທຶນເປັນສາມກຸ່ມ ໄດ້ແກ່ ໜຶ່ງ ການລົງທຶນໂດຍພາກລັດ ໄດ້ແກ່ ສກພອ ປະມານ 28,541 ລ້ານບາດ ແລະ ໜ່ວຍງານລັດອື່ນໆທີ່ກ່ຽວຂ້ອງ ປະມານ 9,133 ລ້ານບາດ, ລວມເງິນລົງທຶນພາກລັດປະມານ 37,674 ລ້ານບາດ, ຄິດເປັນ 2.8% ຂອງມູນຄ່າການລົງທຶນ. ສອງ ການຮ່ວມທຶນລະຫວ່າງລັດ ຫຼື ລັດຖະວິສາຫະກິດ ແລະ ເອກະຊົນ ຫຼື ເອກະຊົນລົງທຶນປະມານ 131,119 ລ້ານບາດ, ຄິດເປັນ 9.7% ຂອງມູນຄ່າການລົງທຶນລວມທັງໂຄງການນະຄັບ. ສາມ ການລົງທຶນໂດຍພາກເອກະຊົນໂດຍຕົງປະມານ 1,180,808 ລ້ານບາດນະຄັບ ຫຼື ຄິດເປັນ 87.5% ຂອງມູນຄ່າການລົງທຶນລວມທັງໂຄງການ, ຊຶ່ງຈະໄດ້ແກ່ຄ່າລົງທຶນພັດທະນາອະສັງຫາລິມະຊັບ ແລະ ລະບົບສາທາລະນູປະໂພກໃນພື້ນທີ່ເຊີງພານິດ. ນອກຈາກນີ້ຍັງຈະມີສະໜາມກິລາຂະໜາດຍັກທີ່ຈະຮອງຮັບໄດ້ມາກເຖິງ 80,000 ຄົນນະຄັບ. ຫຼັງຈາກນີ້ກໍຈະເລີ່ມເຫັນການພັດທະນາຮູບແບບຕ່າງໆ ເປັນຮູບເປັນຮ່າງມາກຂຶ້ນນະຄັບ. ດຽວຖ້າມີຂ່າວຄວາມຄືບໜ້າ ເຮົາຈະມານຳສະເໜີໃນຄລິບຕໍ່ໆໄປ. ຂອບຄຸນຂໍ້ມູນນະຄັບ ຈາກ Manager Online ສຳລັບຄລິບນີ້. ຂອບຄຸນທີ່ຕິດຕາມຮັບຊົມ. ສະຫວັດດີຄັບ. ວ້າວ ທຸກຄົນ ຖືວ່າເປັນໂຄງການ ອະພິມະຫາໂຄງການອີກໂຄງການໜຶ່ງເນາະ ທີ່ວ່າໃຫຍ່ ແລ້ວກະໃຊ້ທຶນກໍ່ສ້າງຄ່ອນຂ້າງວ່າສູງເລີຍ. ຖືວ່າເພິ່ນຈະສ້າງເປັນເມືອງອັດສະລິຍະ ແລ້ວກະເປັນເມືອງແຫ່ງອະນາຄົດກັນເລີຍ. ໂຄງການນີ້ຖືວ່າເປັນໂຄງການທີ່ວ່າເພິ່ນສ້າງຢູ່ໃນເຂດຈັງຫວັດຊົນບູລີເນາະທຸກຄົນ, ຊົນບູລີ. ຖືວ່າຈັງຫວັດຊົນບູລີນີ້ກໍເປັນຈັງຫວັດທີ່ວ່າຄ່ອນຂ້າງວ່າ ມີຄວາມຈະເລີນຫຼາຍຢູ່ແລ້ວເນາະ ຢ່າງເຊັ່ນພັດທະຍາ ແລະກະຫຍັງແຖວຫາດຈອມທຽນຫຍັງ ກະຖືວ່າເປັນເມືອງແຫຼະເນາະທຸກຄົນ ຖືວ່າເປັນຄ່ອນຂ້າງວ່າເປັນຊິຕີ້ ຄ່ອນຂ້າງວ່າໃຫຍ່ຢູ່ແລ້ວ. ນີ້ເພິ່ນຈະສ້າງເປັນເມືອງແຫ່ງອະນາຄົດ ກໍຄືເມືອງທີ່ວ່າແບບສະມາດຊິຕີ້ຫັ້ນແຫຼະທຸກຄົນເນາະ ທີ່ເຮົາເຫັນໃນໂຄງສ້າງທີ່ເພິ່ນເອົາມາໃຫ້ເບິ່ງນີ້ເນາະທຸກຄົນ ຖືວ່າຄ່ອນຂ້າງວ່າເປັນເມືອງທີ່ວ່າໜ້າຢູ່ ແລະກະເພິ່ນມີວິໄສທັດທີ່ໃນການພັດທະນາໃຫ້ຄົນລຸ້ນຕໍ່ໄປໄດ້ຢູ່ແບບວ່າສະບາຍ ແລະກະສາມາດເປັນເມືອງທີ່ວ່າຮັກສິ່ງແວດລ້ອມເນາະ ຮັກສິ່ງແວດລ້ອມ ຄ່ອນຂ້າງວ່າເປັນໂຄງການທີ່ດີຫຼາຍ ແລະກະເປັນການຂະຫຍາຍຕົວເມືອງ ລົດຄວາມແອອັດຂອງກຸງເທບອີກໃນຕົວເລີຍ. ຖືວ່າເມືອງນີ້ກໍຊິເປັນເມືອງທີ່ບໍ່ຫ່າງຈາກກຸງເທບຫຼາຍເນາະ ທີ່ເຮົາເຫັນຫັ້ນລະ ຄືເຮົາເຫັນຊົນບຸລີກໍຕິດກັບກຸງເທບເນາະທຸກຄົນ ກໍຕິດກັບສະໝຸດປາການບໍ ຫຼືກຸງເທບນີ້ເນາະທຸກຄົນ ບໍ່ຈື່ ແຕ່ວ່າຖືວ່າຊົນບຸລີນີ້ຄ່ອນຂ້າງວ່າຈະເລີນເນາະ ຈະເລີນຫຼາຍ ເຊິ່ງວ່າມີທຸກຢ່າງ ເປັນເມືອງແຫ່ງການທ່ອງທ່ຽວລາຕີກັນເລີຍສຳລັບພັດທະຍາ ແລະກະການທ່ອງທ່ຽວທາງດ້ານທຳມະຊາດ ທະເລທີ່ສວຍງາມ ສຳລັບຈັງຫວັດຊົນບຸລີນີ້ເນາະທຸກຄົນ ຖືວ່າມີຫຼາກຫຼາຍຢ່າງກັນເລີຍ. ແຕ່ວ່ານີ້ເພິ່ນຈະມີໂຄງການກໍ່ສ້າງເປັນເມືອງແບບສະມາດຊິຕີ້ແບບ 5.0 ແບບນີ້ກະຍິ່ງໜ້າຢູ່ ແບບວ່າມີຕົວເລືອກຫຼາຍຂຶ້ນເນາະ ສຳລັບບາງຄົນທີ່ບໍ່ມັກຈະຢູ່ໃນກຸງເທບ ກໍສາມາດຫຍັບອອກໄປຢູ່ແຖວຊົນບຸລີກັນໄດ້ ແລ້ວກະຄ່ອນຂ້າງວ່າເຮົາຈະມີບ່ອນແລນມາກອີກແຫ່ງໃໝ່ເນາະ ສຳລັບຜູ້ໃດທີ່ຢາກທ່ອງທ່ຽວ ຄືບ່າວແມນໄຊນີ້ກະຕັ້ງຕາລໍຄອຍເຫັນຫຼາຍໆຢ່າງເນາະ ໃນກຸງເທບເຮົາກະໃນໄວນີ້ເນາະ ໃນການທີ່ວ່າມີໂອກາດໄດ້ໄປທ່ຽວໄທໃນແຕ່ລະເທື່ອເນາະ ກະຢາກເຫັນຫຼາຍໆຢ່າງ ບ່ອນໃໝ່ໆເນາະ ກະສາມາດເຮັດໃຫ້ເຮົາໄດ້ມີບ່ອນໃໝ່ໆທີ່ເຮົາໄປເບິ່ງ ແລະ ຕື່ນຕາຕື່ນໃຈເນາະ. ຫຼັງຈາກທີ່ເຮົາເຫັນຫຼາຍໆຢ່າງຢູ່ໃນກຸງເທບ ກໍຄ່ອນຂ້າງວ່າຕື່ນຕາຕື່ນໃຈຫຼາຍແລ້ວ ແຕ່ວ່ານີ້ກໍບໍ່ໄດ້ໄປດົນລະທຸກຄົນ ກະຊິເກືອບປີລະ ນີ້ກະຍັງຫາໂອກາດຢູ່ເນາະ ທີ່ຈະໄປທ່ຽວໄປຊົມປະເທດໄທ ຖືວ່າມີຫຼາກຫຼາຍຢ່າງທີ່ບ່າວແມນໄຊມັກ ແລະກະຢາກໄປເລື້ອຍໆທຸກຄົນ ແຕ່ວ່າດ້ວຍເຫດຜົນຂອງເຮົາ ພາລະໃນການຫາເງິນຕ່າງໆເນາະ ກໍເລີຍໄດ້ໄປເປັນບາງຄັ້ງບາງເທື່ອກັນທຸກຄົນ. ແຕ່ວ່າຈັ່ງໃດກໍຕາມເນາະ ຕອນນີ້ກໍຍັງຫາໂອກາດຢູ່ທຸກຄົນ. ກໍຕອນນີ້ກໍຖືວ່າໃນຊ່ວງທີ່ວ່າຍັງບໍ່ທັນໄດ້ໄປ ກໍເລີຍຫາຂໍ້ມູນ ຫາຄລິບດີໆ ສາລະດີໆເນາະ ແລ້ວກໍເປັນການຮຽນຮູ້ຂອງເຮົາ ແລ້ວກໍເອົາມາແຊໃຫ້ທຸກຄົນໄດ້ເບິ່ງໄດ້ຊົມນຳກັນທຸກຄົນ. ກໍຖືວ່າຂໍຂອບໃຈທາງຄລິບຈາກຊ່ອງນີ້ເນາະທຸກຄົນ ທີ່ວ່າເຮົາເອົາມາປະກອບຄລິບ ມາຂະຫຍາຍຄວາມໃຫ້ທຸກຄົນໄດ້ເບິ່ງໄດ້ຊົມກັນ. ກໍຖືວ່າເປັນຄລິບທີ່ວ່າເພິ່ນລົງດົນເຕີບແລ້ວເນາະ ທີ່ເຮົາເອົາມາລົງ ກໍຖືວ່າກໍຊິບໍ່ສ້າງຜົນກະທົບຕໍ່ຊ່ອງເພິ່ນເນາະ. ກໍຊິຖືວ່າຍອດວິວຂອງເພິ່ນກໍເລີ່ມແບບມັນຢູ່ໂຕແລ້ວເນາະ ເຮົາກໍຈັ່ງເອົາມາຫັ້ນນະທຸກຄົນ. ສຳລັບຄລິບແຕ່ລະຄລິບທີ່ບ່າວແມນໄຊຈະເອົາມາເນາະ ເຮົາຈະບໍ່ເອົາຄລິບທີ່ວ່າມັນເປັນກະແສ ຫຼືວ່າຄລິບຂອງເພິ່ນທີ່ວ່າຍັງມີຍອດວິວທີ່ວ່າແລ່ນຢູ່ ເຮົາກໍຈະບໍ່ເອົາມາເນາະ ເພາະວ່າມັນຈະເປັນການຕັດໜ້າເພິ່ນເນາະ ຫຼືວ່າເປັນການແບບເອົາປຽບຫັ້ນແຫຼະທຸກຄົນ. ກໍຊິປະມານນີ້ເດີທຸກຄົນ ສຳລັບໃນຄລິບນີ້ເນາະ ກໍຖືວ່າເປັນອີກຂໍ້ມູນໜຶ່ງ ແລ້ວກໍເປັນສິ່ງດີໆເນາະ ທີ່ວ່າເຮົາໄດ້ເຫັນ ໄດ້ຮຽນຮູ້ ແລ້ວກະເປັນຄວາມຮູ້ໜຶ່ງທີ່ເຮົາອາດຈະມີໂອກາດໄດ້ໄປເບິ່ງໄປຊົມເນາະທຸກຄົນ. ກໍປະມານນີ້ເດີທຸກຄົນ. ສຳລັບຜູ້ໃດທີ່ມັກກໍຢ່າລືມກົດໄລ ກົດແຊ ກົດ Subscribe ເນາະ ເພື່ອເປັນກຳລັງໃຈໃຫ້ກັນ. ແລະຕອນນີ້ບ່າວແມນໄຊກັບຊ່ອງແມນທົວກໍຕ້ອງຂໍກ່າວຄຳວ່າຂອບໃຈ ຂອບຄຸນ ແລະກໍສະຫວັດດີ.